ଜୁହାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ମୁଇଁ ଆଜି ଉପସ୍ଥାପନା କରୁଛେଁ ଅନନ୍ତ ଗୋପାଲ। ତ ଆଜି ଆମେ ଗୋଡ଼ଭଞ୍ଜା ଗାଁ ଛିଲପା ପଞ୍ଚାୟତରେ ଗୋଟେ ନାଟ ହଉଛେ, ସେ ନାଟକେ ଆମେ ଦେଖିବାକେ ଆସିଛୁଁ ଯେ ସେନେ ଅନେକ ଗୁଡ଼ାଏ କଳାକାରମାନେ ଅଛନ୍, ଆଉ ସେ ଗାଁରେ ଦର୍ଶକମାନେ ବି ଦେଖୁଛନ୍। ତ ଆମେ କଳାକାର ବନ୍ଧୁ ଗୋଟେ ଭେଟ ପାଇଛୁଁ, ଯେ କି ଦୁର୍ଦାନ୍ତ ଖଳନାୟକ ରୋଲ୍ କରସନ୍। ତ ଆସନ୍, ତାଙ୍କର ପରିଚୟଟା ଆମେ ଜାଣମା, ଆଉ ସେ ଆଜ୍ଞା କେବେଠାରୁ ନାଟ ଜଗତକେ ଆସଲେ, କେନ୍ତା କରି ଆସଲେ, ସେ କଥା କିଛି ଜାଣମା। ମୋର କମ୍ପେ ତ୍ରିପୁର, କାଳ ଦଣ୍ଡ ମୋର ନାମ। ଓ ଭାଇ ଭକ୍ତ ତକ୍ଷକ। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ତ ଆପଣଙ୍କ ନାଁ ଗାଁ ଟିକେ ପରିଚୟ ଦିଅନ୍ ଆଜ୍ଞା, ଆମର ଦର୍ଶକ ବନ୍ଧୁମାନକେ। ଆଜ୍ଞା, ମୋର୍ ନାଁ ହଉଛେ ମାଣିକ ନାୟକ। ଆଜ୍ଞା। ଆଜ୍ଞା, ମୋର୍ ନାଟ କରବାଟା ଫାର୍ଷ୍ଟ ଟାଇମ୍ ଏ, ନାଟ କରି କରି ବହୁତ ଭଲ୍ ଲାଗୁଛେ। ଆଜ୍ଞା, ଆଜ୍ଞା। ଆର୍ ଆଗକେ ଏନ୍ତି ଆମର୍ ଆପଣ କେନ୍ ଗାଁ ଆଜ୍ଞା? ଗୋଡ଼ଭଞ୍ଜା। ଗୋଡ଼ଭଞ୍ଜା। ତ ଏଇଟା ଆପଣଙ୍କର ପ୍ରଥମ ଷ୍ଟେଜରେ ନାଇଁ କି ଆଜ୍ଞା? ତ ଆପଣକେ କିଏ ଏଇ ନାଟ ଜଗତକେ ଆନବା ଲାଗି ଆପଣକେ ଆଣିଛନ୍ ଆଜ୍ଞା? ନାଟ କଲୁଁ, ଏଠି ସବୁଠାନୁ ମୁଖ୍ୟ ଗୁରୁ ଭାବେନେ ଶ୍ରୀ ଗଣେଶ ମେହେର, ଆଜ୍ଞା। ମ୍ୟାନେଜର ଜିତ ମେହେର, ଆଜ୍ଞା। ସୁରେନ୍ଦ୍ର ମେହେର, ସମସ୍ତ ରୁକଚନ୍ଦ, ସମସ୍ତେ ଏଠି ସାହାଯ୍ୟ କଲେ ଆଜ୍ଞା। ନାଟ ଭଲ୍ ହେଇକରି ହେବା ବୋଲିକରି ଆମର ଭାବନା। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା। ତ ଦେଖନ୍ ଆଜ୍ଞା, ଏଇନେ ଆପଣମାନେ ଖଳନାୟକର ରୋଲ୍ ତାଙ୍କର କେନ୍ ଅଭିନୟ ଆଜ୍ଞା, ତାଙ୍କର ନାଁଟେ ଖଳନାୟକ ଅଭିନୟ? ଆଜ୍ଞା, ମୋ ଅଭିନୟର ନାଁ ହେଲା କାଳଦଣ୍ଡ। କାଳଦଣ୍ଡ। ଆଉ ଏ ପୁରାଣର ଲେଖାଟା କେନ୍ ଲେଖିଛନ୍ ଆଜ୍ଞା? ଗୁରୁ ଶ୍ରୀ ଗଣେଶ ମେହେର। ତାଙ୍କ ନାଟର ନାଁ? ପ୍ରେମରେ ପଡ଼ିଲା ରକ୍ତର ଗାର, ରକ୍ତ ଟିକାରେ ବିଜୟ ଭାର ବା କନ୍ୟା ହଜିଲା ବାହାବେଦୀରେ। ବାହାବେଦୀ ନାଇଁ କି ଆଜ୍ଞା? ସେନର୍ ଡାଇଲଗ ଟିକେ ଅଛେ ବେଲେ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ ଦିଅନ୍ ଆଜ୍ଞା। କିଏ କହେ କାଳ, କିଏ କହେ ଦଣ୍ଡ, ତ କିଏ କହେ କାଳ ଦଣ୍ଡ। ହେଲେ ମୋ ବିପକ୍ଷରେ କଥା ହେଉଥିବା ମଣିଷମାନଙ୍କ ପାଇଁ ସାଜିଯାଏ ମୋ ବଦମାସ କାଳ ଦଣ୍ଡ। ଆରେ, ଭୟ ନୁହେଁ ମୋ, ଭାରି ଭୟଙ୍କର। ବର୍ତ୍ତମାନ ପୃଥିବୀକୁ କରିବା ଆମେ କ୍ଷତ୍ରି ଶୂନ୍ୟ। ତାପରେ ଆରମ୍ଭ କରିବା ଆମେ ପୃଥିବୀର ବିଜୟର କଥା। ଆପଣ ଆଦେଶ କରନ୍ତୁ ଭାଇ। ଆପଣଙ୍କ ଆଦେଶ ଆମେ ରହିଯିବୁ ଏ ସାତ ସାଗର। ବହୁତ ସୁନ୍ଦର ଆଜ୍ଞା। ଆମର ଏଇ ଡାଇଲଗକେ ଆପଣ କିଏ ଲେଖିଛନ୍ ଆଜ୍ଞା? ଗୁରୁ ଶ୍ରୀ ଗଣେଶ ମେହେର। ଗଣେଶ ମେହେର ଆଜ୍ଞା ନାଇଁ କେଁ? ବହୁତ ଧନ୍ୟବାଦ, ବହୁତ ସୁନ୍ଦର କରି ଲେଖିଛନ୍ ଆଜ୍ଞା। ମାନେ ନାଟଟା ଆପଣଙ୍କର ଗାଁରେ ହେଲା ପ୍ରଥମ କରି। ହଁ। ତ ଗଣେଶ ଆଜ୍ଞା, ଆମର ଯେନ୍ ମ୍ୟାନେଜର ଆଜ୍ଞା ମାନେ ଆପଣ କହିଲେ ଯେ ଆପଣ ମାନେ ଭିଲିଆନ ଅଭିନୟ କରିବେ ବୋଲିକରି ଆପଣ ଭାବିଥିଲେ କି ଆଜ୍ଞା? ଆଜ୍ଞା, ଭାବିଥିଲି ମୁଇଁ। ଭାବିଥିଲେ? ହଁ। ଭାବିଥିଲେ ନା କେନ୍ ଆଜ୍ଞା ଆପଣକେ ଭିଲିଆନ ନିଅ ବୋଲିକରି କହିଲେ ଆଜ୍ଞା? ନାଇଁ ଆଜ୍ଞା, ମୁଇଁ ତ ଫାର୍ଷ୍ଟ ଟାଇମ୍ ନାଟ କଲି, କେବେ ରୋଲ୍ ଫୋଲ୍ ନାଇଁ ଜାନିଥି, ଆମର୍ ଗାଁରେ ବି କେବେ କଲା ନାଇଁ ଥି, ଆଜ୍ଞା। କି ଆମର୍ ଗାଁରେ କେବେ ନାଟ ବି ନାଇଁ ଥି, କେବେ ବି ନାଇଁ ଥି, ଫାର୍ଷ୍ଟ ଟାଇମ୍ ଏ, ତ ଦେଖାଗଲା, ମକେ ଭିଲିଆନ ପାର୍ଟ କର ବୋଲି କହିଲା, କଲି ଆରୁ। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଭିଲିଆନ ଯେନ୍ କଲେ ଆଜ୍ଞା, ଆପଣକେ ତ ରିହର୍ସାଲରେ ଟିକେ କାଣା ମାନେ ଅନୁଭୂତି ହେଇଥିବା, ସେ କଥା କିଛି କହୁନ୍। ଆଜ୍ଞା, ରିହର୍ସାଲରେ ତ ଭଲ୍ ଲାଗଲା, ଥଟ୍ଟା ମଜା ହେଲା, ରିହର୍ସାଲ ଗଲା, ତାପରେ ଆମର୍ ଟିକେ ଟିକେ ଭୁଲ୍ ଭଟକା ବି ହେଲା। ଆଜ୍ଞା, ଆଜ୍ଞା। ବାକି ସବୁ ଭଲ୍ ଲାଗଲା, ଭଲ୍ ହେଲା। ବାକି ଭଲ୍ ଲାଗଲା। ତ ଦେଖୁନ୍ ଆଜ୍ଞା, ରିହର୍ସାଲରେ ବି ଆପଣ ଭୁଲ୍ ଭଟକା ହେଇକରି ବି କଲା। ତ ଓପନିଂ ଦିନ ଆପଣ ପ୍ରଥମ କରି ମଞ୍ଚକେ ଚଢ଼ଲେ, ସେ ବେଲେ କେନ୍ତା ଲାଗଲା ଆପଣକେ? ଆଜ୍ଞା, ଫାର୍ଷ୍ଟ ଗଲା ବେଲେ ଟିକେ ନର୍ଭସ୍ ଲାଗଲା। ଆଜ୍ଞା। କିନ୍ତୁ ଷ୍ଟେଜ୍କେ ସମ୍ଲାକେ ଗୋଟେ ଦୁଇ ରାଉଣ୍ଡ ଦେଲାକେ ଭଲ୍ ଲାଗିଗଲା ନା। ଭଲ୍ ଲାଗଲା ନି? ହଁ। ଆଚ୍ଛା, ଏ ମଞ୍ଚ, ଆଜ୍ଞା, ଆପଣ କେତେ ଷ୍ଟେଜ୍ ଖଣ୍ଡେ ନାଟ କଲେ ନା? ଆଜ୍ଞା, ଏଟା ଆମର୍ ଗାଁରେ ଫାର୍ଷ୍ଟ ଟାଇମ୍, ଫାର୍ଷ୍ଟ ଶୋ ହଉଛେ। ଫାର୍ଷ୍ଟ ଶୋ ହଉଛେ। ହଁ। ଆଜ୍ଞା, ଆଜ୍ଞା। ନାଟ ଓପନିଂ ହଉଛେ ଏଟା। ଆଜ୍ଞା। ତ ଆପଣ ଏ ନାଟ ବ୍ୟତୀତ ଆପଣଙ୍କର କେନ୍ କର୍ମଧନ୍ଦାମୂଳକ ଅଛେ ଆଜ୍ଞା? ନାଇଁ ଆଜ୍ଞା, ମୁଇଁ ଆଗରୁ ନାଟ ନାଇଁ କରିଥି। ଆମ ଗାଁରେ ବି କେବେ କହିଥିଲି, ଆମ ଗାଁରେ ବି ନାଟ ନାଇଁ ଥି। ଆମେ ଖାଲି ନାଟ ଦେଖି ଯାଉଥିନୁ, କଥା କଥାରେ ନାଟ ଶିଖିଦେନୁ, ଭଲ୍ ଲାଗଲା, ଏବେ ଭଲ୍ ଲାଗୁଛେ ନାଟ କରବାକେ ଆରୁ। କରବାକେ। ତ ଏଇ ନାଟ ବ୍ୟତୀତ ଆପଣ ଆର୍ କେନ୍ କାମ ଧନ୍ଦା କରସନ୍, ସେ କଥା ଟିକେ କହୁନ୍। ଆଜ୍ଞା, କାମ ଧନ୍ଦା ବୋଲେ ତ ଦୁକାନ ବଜାର। ଆଜ୍ଞା। ଏମିତି ତ କାମ ଧନ୍ଦା କରୁଛୁଁ ଆରୁ। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆପଣ ଏନେ କଲା ବି ଦେଖେଇ ପାରୁଛନ୍ ରାତିରେ ଆଉ ଦିନରେ ନିଜର ପେଟ ପାଟଣା ଲାଗି କିନ୍ ଦୁକାନ ବଜାରକେ ବି ଯାଉଛନ୍। ଆଉ ଆପଣ ଅନେକ ଯଶ କମଉଛନ୍, ଆଉ ନିଜର ଏନ୍ତା ରୋଜି ରୋଟି କରି କରି ବି କଲା ବି ଚାଲିଥାଉ, ଆଉ ସେ ବାଟ ନିଜର ପରିବାର ମେଣ୍ଟେନାନ୍ସ କରବାର୍ ଲାଗି ଆଜ୍ଞା ଧନ୍ଦା ବି ଚାଲିଥାଉ ଆଜ୍ଞା। ତ ଆପଣ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକରେ ଆପଣଙ୍କୁ ଆସିକରି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଜୟ ମା ଠାକୁରାଣୀ।